ଫ୍ୟୁଚର ସହିତ ଯଦି ଖେଳ ହେଲା, ସ୍କୁଲ ପିଲା ନୁହେଁ, ପ୍ରଥମ କ୍ଲାସ ପିଲା ବି ଆସିକି କରିବେ। ଫ୍ୟୁଚର ସହିତ ଯଦି ଖେଳ ହେଲା। ବାଳ ନା, ବାଳ, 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 ବାଳ ନା। ଆଏ ଜୁହାର, ମୁଇଁ ବିବେକ। ରିସେଣ୍ଟ କବିତା ଏପିସୋଡ 3ରେ ମୁଇଁ ଆପଣଙ୍କୁ ଆଜି ସ୍ୱାଗତ କରୁଛେଁ। ଆଜିର କବିତାର ବିଷୟବସ୍ତୁ ହେଲା ମେଟ୍ରିକ ରିଜଲ୍ଟ ଉପରେ। ବଟ୍ ତାର ଆଗରୁ ମୁଇଁ କିଛି କହେବାର୍କେ ଚାହୁଁଛେଁ। କାଲି ଗୁଟେ ଭିଡିଓଟେ ବହୁତ ଭାଇରାଲ ହେଲା। ଗୁଟେ ଝିଅଟେ ମେଟ୍ରିକ ପାସ୍ କରିଛେ, ଆଉ ସେ ତାକେ ଓଟିଭି ବାଲେ ଯାଇକରି ପଚରେଇଛନ୍ କେତେ ମାର୍କ ଆନିଥିଲା ଇଏ। କିନ୍ତୁ ସେ ଭିତରେ ଭୁଲବଶତଃ କ୍ୟାମେରାର ଆଗାଡ଼େ କେବେ ବୋଧେ ଫେସ୍ ନା କରିଥିବା କ୍ୟାମେରାକେ, ସେ ଭିତରେ ଭୁଲବଶତଃ କହି ନେଇଛେ 562%। ଇତାକେ ନେଇକରି ଏତେ ଟ୍ରୋଲ୍ କରାଯାଉଛେ ଗଣମାଧ୍ୟମରେ, ଆମର ସୋସିଆଲ ମିଡ଼ିଆରେ, ଯେ ନାଇଁ କହନ। ସେ ଗୁଟେ ଛୁଆଟେ 15-16 ବରଷର, କେବେ କ୍ୟାମେରା ନାଇଁ ଦେଖିଥିବା, ସେ କେବେ କ୍ୟାମେରାର ଆଗକେ ସେ ଯାଇକରି କିଛି ନା କହିଥିବା, ନର୍ଭସ୍ ହେଇକରି ସେ କହି ନେଇଥିବା ବିଚରି। ବଟ୍ ସେ ତାକେ ଆମେ ଏତ୍କି ଭାଇରାଲ କରବାର ଉପରେ କିଛି ମାନେ ନାଇଁନ। ତେଣୁକରି ସେଟା ଯେ ବି ଭାଇରାଲ କରୁଛେ, ଯଦି ବି ସେଟାକେ ଖରାପ ଭାବୁଛ, ଭାବବାର ବନ୍ଦ କର। ଆସୁନ୍ କବିତାଟା ଶୁନମା। ଯେନ୍ ଷ୍ଟୁଡେଣ୍ଟ ମାନେ ଚାହୁଁଥିଲେ ପରୀକ୍ଷା ବନ୍ଦ ହଉ ବୋଲି, ଆଉ ଯେନ୍ ଷ୍ଟୁଡେଣ୍ଟ ମାନେ ପରୀକ୍ଷା ବନ୍ଦ ହେଲା ଯେ ମନ୍ଦିରେ ଯାଇକରି ନଡ଼ିଆ ପିଟଲେ, ଆଉ ଇହାଦେ କହୁଛନ୍ ଆମର ମାର୍କା ପରୀକ୍ଷା ଦେଇଥିଲେ ଭଲ୍ ହେଇଥିତା, ଇ କବିତାଟା ସେ ତାକର୍ ଲାଗି ଏ। କିନ୍ତୁ ଭଲ୍ ଷ୍ଟୁଡେଣ୍ଟ ମାନଙ୍କର ଲାଗି ଇ କବିତାଟା ମୁଇଁ ନାଇଁ ଲେଖି। ଯେନ୍ ମାନେ ବି ଅତକା ପରିଶ୍ରମ କରିଥିଲେ, ସେ ତାକର ମନୋଭାବନାକେ ଠେସ୍ ଦେବାର ମୋର୍ କିଛି ବି ଉଦ୍ଦେଶ୍ୟ ନାଇଁନ। ହେଲା, ତାହେଲେ ଆସୁନ୍ କବିତାଟା ଶୁନମା। କବିତାର ନାଁ ହଉଛେ ଆଉ ଟିକେ ଭଲ୍ ହେଇଥିତା। ଯେତେ ପାଏଲେ ବି ମନୁଷର ଲୋଭ୍ କେଭେ କହ ତ ସରସି? ଆରେ ଯେତେ ପାଏଲେ ବି ମନୁଷର ଲୋଭ୍ କେଭେ କହ ତ ସରସି? ହେଇଥିତା ବେଲେ ଆଉ ଟିକେ ଜହ ବନେଇ ହେଇଥିତା ଭାବସି। ବିନା ପରୀକ୍ଷାତି ପାସ୍ ହେଲେ ସବୁ ତଥାପି ମନଟା ଉନା। ଆରେ ବିନା ପରୀକ୍ଷାରେ ପାସ୍ ହେଲେ ସବୁ ତଥାପି ମନଟା ଉନା। 95 ରଖି କମ୍ କହୁଛନ୍ ରେ ପଢ଼ିଥିଲେ ଦୁଇ ଗୁନା। କାଣା ଶୁନବୁ ରେ କଥା, ଆରେ କାଣା ଶୁନବୁ ରେ କଥା। ଦେଇଥିଲେ ପରେ ପରୀକ୍ଷା ଇମାନେ ଆଉ ଭଲ୍ ହେଇଥିତା। ଦେଇଥିଲେ ପରେ ପରୀକ୍ଷା ଇମାନେ ଆଉ ଭଲ୍ ହେଇଥିତା। ମାଷ୍ଟର କ୍ୟାଣ୍ଟିନ୍ ଆଗାଡ଼େ ତ ନିଜେ କରିଥିଲ ସତ୍ୟାଗ୍ରହ। ଆରେ ମାଷ୍ଟର କ୍ୟାଣ୍ଟିନ୍ ଆଗାଡ଼େ ତ ନିଜେ କରିଥିଲ ସତ୍ୟାଗ୍ରହ। ଫେର୍ କେନ୍ ମୁହେଁ କହି ହେଉଛ ଗା ମାର୍କ ଆନିଥିତ ଜହ? ପରୀକ୍ଷା କ୍ୟାନସେଲ ଡିକ୍ଲେୟାର ହେଲା କି ମନ୍ଦିରେ ପିଟଲ ନଡ଼ିଆ। ଆରେ ପରୀକ୍ଷା କ୍ୟାନସେଲ ଡିକ୍ଲେୟାର ହେଲା କି ମନ୍ଦିରେ ପିଟଲ ନଡ଼ିଆ। ଦୁଃଖ ମନା ହେଇ ଭାଷଣ ମାରୁଛ ଆଉ ହେଇଥିତା ବଢ଼ିଆ। ଆରେ ଚକ୍ରେ ଯାଉଛେ ରେ ମଥା, ଆରେ ଏଇଟା ଶୁନିକରି ଚକ୍ରେ ଯାଉଛେ ରେ ମଥା। ଦେଇଥିଲେ ପରେ ପରୀକ୍ଷା ଏମାନେ ଆଉ ଭଲ୍ ହେଇଥିତା। ଆରେ ଦେଇଥିଲେ ପରେ ପରୀକ୍ଷା ଏମାନେ ଆଉ ଭଲ୍ ହେଇଥିତା। 2020 ମସିହାରେ ପରୀକ୍ଷା ହାର କେତେ ଥିଲା? 78 ପଏଣ୍ଟ ସମ୍ କିଛି ଏନ୍ତା ଥିଲା। ବଟ୍ 2021ରେ ବିନା ପାଠ ପଢ଼ିକରି ଘରେ ବସିକରି ପିଲେ 97% ପାସ୍ ହାର ଅଛି। ସେଥିର ଉପରେ 20 ମସିହାତି 78 ହାରେ ପିଲା କରିଥିଲେ ପାସ୍। ଆରେ 20 ମସିହାତି 78 ହାରେ ପିଲା କରିଥିଲେ ପାସ୍। 21ର ରିଜଲ୍ଟ 97 ହାର କେଭେ କରିଥିଲୁ ଆସ୍? ଖାତା ଦେଖିକରି ଏତକା ମାର୍କ ସରକାର ପଛେ ଦେଇଥିବା। ଆରେ ଖାତା ଦେଖିକରି ଏତକା ମାର୍କ ସରକାର ତ ଦେଇଥିବା। କେନ୍ସି ପିଲାର କମ୍ ନାଇଁ କରି ଜୀବନ ସାଙ୍ଗେ ଖେଲିଥିବା। ତଥାପି ଇତାକର ମନଟା ଲାଗୁଛେ ପିତା। ଆରେ ତଥାପି ଇତାକର ମନଟା ଲାଗୁଛେ ପିତା। ଦେଇଥିଲେ ପରେ ପରୀକ୍ଷା ଇମାନେ ଆଉ ଭଲ୍ ହେଇଥିତା। ଆରେ ଦେଇଥିଲେ ପରେ ପରୀକ୍ଷା ଇମାନେ ଆଉ ଭଲ୍ ହେଇଥିତା। 90% ରଖିକରି ମନ ଦୁଃଖ ହେଲେ ଡିକ୍ଲେୟାର କରୁ ରେ ସରକାର। ଏକ୍ଜାମ ଦେଉନ୍ ଆସିକି ଇମାନେ, ଇଟା ହିଁ ଇତାକୁ ଦରକାର। ଯେନ୍ ମାନେ ସଥେ ପଢ଼ିଥିବେ ଭାୟା ଯଦି ଲାଗଲା ମାର୍କ କମ୍। ଆରେ ଯେନ୍ ମାନେ ସଥେ ପଢ଼ିଥିବେ ଭାୟା ଯଦି ଲାଗଲା ମାର୍କ କମ୍, ସେ ତାକର ଛଡ଼ା ପରୀକ୍ଷା ଦେବାର କାହାରିର୍ ନାଇଁନ ଦମ୍। ଆରେ କାହାରିର୍ ନାଇଁନ ଦମ୍। ଇତାକର ପରୀକ୍ଷା ଯଦି ରେ ହେତା, ଇତାକର ପରୀକ୍ଷା ଯଦି ରେ ହେତା, ଡିଙ୍ଗ ମରା ଛୁଆ, ଆରେ ଡିଙ୍ଗ ମରା ଛୁଆ ଦେଖିଥିତା ଆମେ କେତେ ଭଲ୍ ହେଇଥିତା। ଆରେ ଡିଙ୍ଗ ମରା ଛୁଆ ଦେଖିଥିତା ଆମେ କେତେ ଭଲ୍ ହେଇଥିତା।